ܘܡܢܝܗܝ ܟܐ ܦܝܕܝ ܡܢ ܬܫܥܝܬܐ، ܘܐܚܢܝ ܠܐ ܝܕܥܚ ܣܘܟܠܝܗܝ. ܡܢ ܫܡܠܝ̈ܐ ܘܛܘܘܪ̈ܐ ܘܨܒܘ̈ܬܐ ܒܪܝܐ ܒܝܘܡܢ̈ܐ ܥܝܕܝ̈ܐ. ܦܝܫܠܗܘܢ ܕܩܪ̈ܢܐ ܕܫܩܠܝ ܫܘܡܗ̈ܐ ܘܛܥܢܝ ܙܘܝܚ̈ܐ، ܘܐܦ ܦܝܫܝ ܚܦܝܪ̈ܐ ܓܘ ܠܒܘ̈ܬܢ. ܓܘ ܕܐܗܐ ܚܘܪܙܐ ܒܬ ܝܕܥܚ ܒܘܬ ܕܐܢܝ ܓܕܫ̈ܐ ܬܫܥܝܬܢܝ̈ܐ ܐܢ ܒܘܫ ܐܢܢܩܝ̈ܐ، ܘܒܬ ܬܦܩܚ ܒܕܐܢܝ ܦܪ̈ܨܘܦܐ ܥܒܘܕ̈ܐ ܓܘܝܗܝ. ܓܘ ܚܘܪܙܢ ܝܘܡܢ̈ܐ ܬܒܝܠܝ̈ܐ. ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܒܚܠܩܬܐ ܡܢ ܚܘܪܙܢ ܚܕܬܐ ܝܘܡܢ̈ܐ ܬܒܝܠܝ̈ܐ. ܓܘ ܕܐܗܐ ܚܘܪܙܢ ܒܬ ܝܕܥܚ ܐܢ ܓܕܫ̈ܐ ܒܘܫ ܐܢܢܩܝ̈ܐ ܕܝܢܐ ܗܘܝܐ ܓܘ ܬܫܥܝܬܐ. ܓܘ ܫܘܪܝܐ ܕܚܠܩܬܢ ܒܚܙܚ ܒܣܝܩܘܡܐ ܕ13 ܡܢ ܝܪܚܐ ܕܐܒ. ܐܗܐ ܝܘܡܐ ܝܠܗ ܝܘܡܐ ܬܒܝܠܝܐ ܕܡܦܠܚܢ̈ܐ ܕܐܝܕܐ ܕܟܦܠܐ. ܐܢܝ ܝܢܐ ܐܢܫ̈ܐ ܩܠܝܠ̈ܐ ܒܥܠܡܐ، ܟܕ ܒܡܛܝܐ ܝܠܗ ܦܚܡܘܬܐ ܕܐܢܝ ܓܘܪ̈ܐ ܡܦܠܚܢ̈ܐ ܕܐܝܕܝܗܝ ܕܟܦܠܐ ܓܘ ܥܠܡܐ 13 ܓܘ 100 ܐܚܟܝ. ܦܚܡܘܬܐ ܕܢܫ̈ܐ ܡܢܝܗܝ ܡܛܝܐ ܝܠܗ ܠ11 ܓܘ 100. ܦܝܫܐ ܝܠܗ ܫܘܪܝܐ ܒܡܙܝܚܬܐ ܒܐܗܐ ܝܘܡܐ ܫܢܬܐ ܕ1976. ܣܝܩܘܡܐ ܕ13 ܡܢ ܝܪܚܐ ܕܐܒ ܫܢܬܐ ܕ1913، ܦܝܫܠܗ ܡܚܘܕܬܐ stainless steel ܥܠ ܐܝܕܐ ܕܒܪܘܝܐ ܐܢܓܠܣܢܝܐ ܗܪܝ ܒܝܪܠܝ. ܘܗܪ ܒܕܐܗܐ ܣܝܩܘܡܐ ܒܬܦܩܐ ܝܠܗ ܒܫܢܬܐ ܕ1961 ܦܝܫܠܗܘܢ ܕܒܝܪܐ ܬܚܘܡܐ ܒܝܢ ܡܕܢܚܐ ܕܒܪܠܝܢ ܘܡܥܪܒܐ، ܘܒܢܝܐ ܝܢܐ ܓܘܕܐ ܒܝܢܬܝܗܝ، ܐܘܢ ܕܝܠܗ ܓܘܕܐ ܕܒܪܠܝܢ. ܘܡܢ ܕܐܢܝ ܓܕܫ̈ܐ ܒܘܫ ܐܢܢܩܝ̈ܐ، ܣܝܩܘܡܐ ܕ17 ܡܢ ܝܪܚܐ ܕܐܒ 1993، ܫܒܝܩܠܗ ܫܘܠܛܢܘܬܐ ܒܪܝܛܢܝܬܐ ܠܓܗܐ ܩܕܡܝܬܐ ܒܬܫܥܝܬܐ ܕܥܒܪܝ ܐܢܫ̈ܐ ܠܩܨܪܐ ܕܒܟܝܢܓܗܡ ܘܚܕܪܝ ܓܘܗ. ܘܒܬܦܩܐ ܝܠܗ ܒܣܝܩܘܡܐ ܕ19 ܡܢ ܝܪܚܐ ܕܐܒ ܝܘܡܐ ܬܒܝܠܝܐ ܕܦܘܠܚܢܐ ܐܢܫܝܐ. ܒܟܪܝܘܬܐ ܫܘܠܐ ܕܦܠܚܐ ܒܓܓܠܐ ܐܢܫܝܐ ܝܠܗ ܗܝܪܬܐ ܕܐܢܫ̈ܐ ܣܢܝܩ̈ܐ ܒܥܕܢܬܐ ܠܐ ܨܦܝܝ. ܒܘܬ ܗܕܟܐ ܟܐ ܡܙܝܚܚ ܒܐܗܐ ܝܘܡܐ ܒܐܢܝ ܦܠܚ̈ܐ ܡܗܝܪ̈ܐ، ܐܢܝ ܕܝܗܒܝ ܡܢ ܥܕܢܝܗܝ ܩܐ ܗܝܪܬܐ ܕܣܢܝܩ̈ܐ. ܘܠܐ ܝܠܗ ܫܪܛܐ ܕܗܘܝ ܐܢܝ ܦܠܚ̈ܐ ܐܬܠܝܛܝ̈ܐ، ܐܝܢܐ ܟܐ ܝܗܒܝ ܥܕܢܝܗܝ ܩܐ ܗܝܪܬܐ ܐܚܟܝ، ܘܠܐ ܩܐ ܫܩܠܬܐ ܕܫܘܗܪܐ. ܡܢ ܕܐܢܝ ܦܪ̈ܨܘܦܐ ܒܘܫ ܝܕܝܥ̈ܐ ܕܝܠܗ ܡܘܠܕܝܗܝ ܓܘ ܫܒܘܥܐ ܕܥܒܪܗ، ܣܝܩܘܡܐ ܕ14 ܡܢ ܝܪܚܐ ܕܐܒ 1945، ܒܪܐ ܠܗ ܣܬܝܦ ܡܪܬܝܢ، ܗܘ ܡܡܬܠܢܐ ܐܡܪܝܟܝܐ ܕܟܘܡܝܕܝܐ، ܘܟܬܒܐ ܒܝܡܝܐ، ܘܡܦܩܢܐ ܘܐܦ ܡܘܣܝܩܘܪܐ، ܡܬܒܢܐ ܕܩܝܢܬ̈ܐ. ܩܡ ܠܗ ܓܘ ܬܝܡܢܐ ܕܟܠܝܦܘܪܢܝܐ، ܟܕ ܡܥܘܒܕܢ ܠܗ ܒܕܝܙܢܝܠܢܕ ܘܡܙܪܥܬܐ ܕܢܘܬ ܒܪܝ. ܘܦܘܠܚܢܗ ܓܘ ܓܓܠܐ ܕܟܘܡܝܕܝܐ ܓܘ ܚܕܟܡܐ ܦܢܝ̈ܬܐ ܡܢ ܟܠܝܦܘܪܢܝܐ. ܫܘܪܝܐ ܕܫܘܡܗܐ ܕܝܗ ܝܗܘܐ ܒܥܕܢܬܐ ܕܝܗܘܐ ܟܬܒܐ ܓܘ ܚܘܪܙܐ Smothers Brothers Comedy Hour، ܘܚܪܬܐ ܦܝܫܠܗ ܐܪܚܐ ܓܘ ܚܘܪܙܐ The Tonight Show. ܘܗܪ ܒܕܗܘ ܣܝܩܘܡܐ ܒܫܢܬܐ ܕ1947 ܒܪܐ ܠܗ ܙܗܪܐ ܐܠܪܒܝܥܝ، ܗܝ ܡܡܬܠܢܬܐ ܥܝܪܩܝܬܐ، ܐܝܢ ܕܝܠܗ ܒܪܝܬܐ ܓܘ ܟܘܬ ܘܡܫܘܢܐ ܠܗ ܥܡ ܒܝܬܘܬܐ ܕܚܝܝ ܓܘ ܒܓܕܕ، ܘܐܝܢ ܝܠܗ ܚܬܐ ܕܐܡܢܬܐ ܦܛܡܐ ܐܠܪܒܝܥܝ. ܘܡܢ ܦܘܠܚܢܐ ܐܚܪܝܐ ܓܘ ܬܠܦܙܝܘܢ ܝܢܐ أحلام السنين، سماء صغيرة ܘأوان الحب. ܘܗܘ ܦܪܨܘܦܐ ܕܝܠܗ ܒܪܝܐ ܒܣܝܩܘܡܐ ܕ15 ܒܝܪܚܐ ܕܐܒ ܫܢܬܐ ܕ1912 ܝܠܗ ܓܘܠܝܐ ܟܝܠܕ، ܐܝܢ ܕܝܠܗ ܫܝܦ ܐܡܪܝܟܝܬܐ، ܦܝܫܠܗ ܝܕܝܥܬܐ ܒܣܒܒ ܡܥܒܪܬܐ ܠܡܐܟܘܠܬܐ ܕܦܪܢܣܐ ܩܐ ܟܠܝܗܝ ܐܡܪܝܟܝ̈ܐ. ܘܬܒܥܬܐ ܝܠܗ ܪܒܐ ܚܘܪܙܐ ܓܘ ܬܠܦܙܝܘܢ، ܡܢܝܗܝ ܝܠܗ The French Chef، ܐܘ ܕܢܦܩ ܠܗ ܒܫܢܬܐ ܕ1963. ܓܘ ܫܢܬܐ ܕ1996 ܓܘܠܝܐ ܟܝܠܕ ܝܗܘܐ ܓܘ ܫܘܦܐ ܕ46 ܓܘ ܬܚܘܝܬܐ ܝܢ دليل ܕܬܠܦܙܝܘܢ. ܦܝܫܠܗ ܬܘܢܝܬܐ ܓܘܠܝܐ ܓܘ ܦܝܠܡܐ ܕسيرة ذاتية، ܐܘ ܕܓܘܫܡܢ ܠܗ ܚܝܘܬܐ ܓܘ ܫܢ̈ܐ ܩܕܡܝ̈ܐ ܡܢ ܓܓܠܐ ܕܒܫܠܬܐ. ܣܝܩܘܡܐ ܕ16 ܡܢ ܝܪܚܐ ܕܐܒ ܫܢܬܐ ܕ1977 ܦܝܫܐ ܝܠܗ ܒܪܝܐ ܬܡܪ ܚܘܣܢܝ، ܗܘ ܙܡܪܐ ܡܨܪܝܐ ܝܕܝܥܐ ܘܟܬܒܐ ܕܙܡܪ̈ܝܬܐ ܘܡܬܒܢܐ ܕܩܝܢܬ̈ܐ، ܘܐܘ ܝܠܗ ܐܦ ܡܡܬܠܢܐ ܘܟܬܒܐ ܕܣܝܢܪܝܘ ܘܡܦܩܢܐ ܕܟܠܝܦ̈ܐ. ܡܫܘܪܐ ܠܗ ܡܙܠܬܗ ܐܡܢܝܬܐ ܒܫܢܬܐ ܕ2002 ܒܐܠܒܘܡ ܡܫܘܬܦܐ ܥܡ ܫܝܪܝܢ. ܚܪܬܐ ܢܦܩ ܠܗ ܐܠܒܘܡ ܕܝܗ ܗܘ ܩܕܡܝܐ ܓܘ ܣܬܘܕܝܘ ܒܫܡܐ ܕحب. ܘܡܫܘܬܦܬܗ ܩܕܡܝܬܐ ܓܘ ܣܝܢܡܐ ܝܗܘܐ ܒܦܝܠܡܐ ܕحالة حب. ܡܣܠܣܠܐ ܩܕܡܝܬܐ ܕܝܗ ܝܗܘܐ ܒܫܡܐ ܕآدم. ܘܒܣܝܩܘܡܐ ܕ17 ܡܢ ܝܪܚܐ ܕܐܒ ܫܢܬܐ ܕ1939 ܒܪܐ ܠܗ ضياء البياتي ܒܟܪܝܘܬܐ ܡܕܟܪܚ ܚܘܩܩ̈ܐ ܐܢ ܒܘܫ ܝܕܝܥ̈ܐ ܓܘ ܚܝܘܬܗ، ܟܕ ܝܗܘܐ ܡܫܬܐܣܢܐ ܠفرقة 14 تموز ܩܐ ܡܡܬܠܬܐ، ܘܗܘ ܫܩܝܠܐ ܝܗܘܐ ܠܓܪܐ ܕبطولة ܓܘ ܪܒܐ ܡܢ ܦܘܠܚܢܝ̈ܗܝ، ܐܝܟ حياة العظماء، وألف ليلة وليلة، ورمضانيات، وتحت موس الحلاق. ܘܦܝܫܐ ܝܗܘܐ ܡܘܩܪܒܐ ܠتلفزيون بغداد، ܘܡܘܦܪܐ ܠܗ ܪܒܐ ܡܢ ܦܝܠܡ̈ܐ ܘܡܬܠܝܬ̈ܐ ܝܢ روائية ܘܝܢ ܝܪ̈ܝܟܐ ܝܢ ܟܪ̈ܝܗܐ، ܘܐܦ ܦܝܠܡ̈ܐ ܫܛܪ̈ܝܐ ܝܢ وثائقي. ܘܗܪ ܒܕܗܘ ܣܝܩܘܡܐ ܡܢ ܫܢܬܐ ܕ1943 ܒܪܐ ܠܗ ܪܘܒܪܬ ܕܢܝܪܘ، ܗܘ ܕܝܠܗ ܡܡܬܠܢܐ ܘܡܦܩܢܐ ܘܡܦܪܝܢܐ ܐܡܪܝܟܝܐ. ܚܫܝܒܐ ܝܠܗ ܡܢ ܕܐܢܝ ܡܡܬܠܢ̈ܐ ܒܘܫ ܐܢܢܩܝ̈ܐ ܘܡܫܘܡܗ̈ܐ ܒܣܝܢܡܐ ܐܡܪܝܟܝܬܐ. ܩܢܝܐ ܝܠܗ ܠܕܫܢܐ ܕܐܘܣܟܪ ܠܬܪܝ ܓܗ̈ܐ، ܗܘ ܕܝܠܗ ܗܘ ܩܕܡܝܐ ܒܓܪܐ ܕܦܝܠܡܐ The Godfather ܒܫܢܬܐ ܕ1975. ܗܘ ܕܬܪܝ ܝܠܗ ܒܓܪܐ ܓܘ ܦܝܠܡܐ The Raging Bull ܒܫܢܬܐ ܕ1981. ܘܗܪ ܒܕܗܘ ܣܝܩܘܡܐ ܡܢ ܫܢܬܐ ܕ1975 ܦܝܫܐ ܝܠܗ ܒܪܝܐ ܡܡܬܠܢܐ ܘܡܦܩܢܐ ܣܝܢܡܝܐ ܗܘ ܡܨܪܝܐ كريم عبد العزيز، ܘܦܠܝܛ ܠܗ ܠܓܗܐ ܩܕܡܝܬܐ ܒܬܠܦܙܝܘܢ ܓܘ ܦܝܠܡܐ ܕالبعض يذهب للمأذون مرتين. ܝܗܘܐ ܡܢ ܡܦܩܢܘܬܐ ܕܒܒܗ محمد عبد العزيز. ܒܣܝܩܘܡܐ ܕ19 ܡܢ ܝܪܚܐ ܕܐܒ 1946 ܦܝܫܐ ܝܠܗ ܒܪܝܐ ܒܝܠ ܟܠܝܢܬܘܢ، ܗܘ ܪܫܢܐ ܕܐܡܘܬ̈ܐ ܡܚܝܕ̈ܐ ܐܡܪܝܟܝ̈ܐ ܕ42، ܘܝܠܗ ܗܘ ܪܫܢܐ ܕܬܠܬܐ ܙܥܘܪܐ ܒܥܘܡܪܐ ܒܬܪ ܬܝܘܕܘܪ ܪܘܙܦܠܬ ܘܓܘܢ ܟܢܝܕܝ. ܘܒܚܘܬܡܐ ܕܚܠܩܬܢ ܚܙܝܢ̈ܐ ܡܘܚܒ̈ܐ، ܒܚܝܠܐ ܕܐܠܗܐ ܡܘܪܘܟܘܢ ܚܕܐ ܥܕܢܐ ܒܣܝܡܬܐ ܡܘܬܪܢܬܐ، ܦܘܫܘܢ ܒܫܝܢܐ ܠܬܦܩܚ ܒܚܠܩܬܐ ܚܕܬܐ.